ສະບາຍດີຈ້າພີ່ນ້ອງຈ້າ ສະຫວັດດີຈ້າ ສະບາຍດີຈ້າ. ມາບ້ານນີ້ອີກແລ້ວ ມາດຳນາ ເຂົາເຈົ້າກໍດຳນາໄຮ່ດຽວແລ້ວແຫຼະ ເພາະນັ້ນມັນບໍ່ມີນ້ຳເນາະ. ບ້ານຂ້ອຍຄືຝົນຕົກດີ ບ້ານນະຝົນຕົກນ້ຳແຮງນະພີ່ນ້ອງ. ສະບາຍດີຈ້າ ເບິ່ງແດ່ ໃສ່ໝວກນະ ຈົນເຫັນຫົວລ້ານ ຫົວແຫ່ງລ້ານນີ້ ຫົວລ້ານ ໃສ່ ເພິ່ນຂຶ້ນແຕ່ດຳນາແລະນາໄຮ່ດຽວວ່າຊັ້ນເດ້. ມັນກະແຮງຢູ່ ຈົນນ້ຳຫົງຢູ່ເດ້ລະ. ບັນຍາກາດທົ່ງນາສີຂຽວພີ່ນ້ອງ. ມັນຫຼາຍຄົນດຳກວ່າເນາະ ນາໄຮ່ດຽວແປັບດຽວກະແລ້ວຈ້າ ຈ້າແລ້ວ ອາລິດນ້ອຍຈ້າແລ້ວ. ເຮີ້ຍ ມີດ ມີດ ຈ້າແລ້ວ. ວ້າວ ດັງເປັນຫຍັງນະລູກ? ບໍ່ເອົາ ລິດ ລິດ ດັງເປັນຫຍັງ? ດັງເປັນຫຍັງ? ອຸ້ຍ ລິງນ້ອຍ ເອົາໄຫວຕິໂມຍ ຢູ່ນຳຊົ່ວໂມງສອງຊົ່ວໂມງຍັງຊິເປັນບ້າຕາຍ ສ່ຳລິງ. ອູ້ ດື້ແທ້ລິດເອີຍ ລິງນ້ອຍ ສ່ຳລິງ. ເຮົາເຮັດຫຍັງ? ໄປທຳເອົາໝາກມ່ວງມາລະພຸ້ນ ໄປທຳເອີ້ນໄປ. ສາວອາລິດ ສາວອາລິດ ລິງນ້ອຍ ຈ້າ ລິງນ້ອຍບໍ່ມີດັງ ຈ້າແລ້ວ ຈ້າ ຢ່າຈົກປາກນະເລັວ ຈ້າ ພຸດຈ້າດູ ທຸຈ້ານີ້ ທຸຈ້າ ອາລິດ ລິດເອີຍ ທຸຈ້າ ລິດນ້ອຍ. ທຳເອົາໝາກມ່ວງມາແລ້ວ ທຳມາແລ້ວ ທຳມາແລ້ວ ວ້າຍ ທຳມາແລ້ວ ວ້າຍ. ປຸຍຕາກະຕ່າຍບິນ ເຂົາວ່າຊິລ້ຽງເກົາໄຊເກົາຫຼີໃຫ້ມັນສູງສ່ຳນີ້ແຫຼະ ກໍຊິຕອນເອົາ ຕອນເອົາຕົ້ນໄອ້ ໂອ້ຍ ງາມ ຕົ້ນໄມ້ຕົ້ນນັ້ນເດ້ ຕອນເອົາຕົ້ນໄອ້ ໄປເບິ່ງໝູເດ້ລູກກ່ອນ ບາລາ ຕື່ນແລ້ວບໍ່? ໄປເບິ່ງໝູອອກລູກກ່ອນ. ຈະໄດ້ໝູໄດ້ລູກໄດ້ຈັກໂຕ? ສີ່ແລ້ວບໍ່? ໄດ້ຈົກເລີຍ ໄດ້ແລ້ວ ໄດ້ຈົກບາດຊະນະ. ອໍ ກໍໄດ້ສີ່ຕົວຈ້າ. ຕົວນັ້ນເປັນຫຍັງ? ຕົວນັ້ນ ຕາຍນ້ອຍ ບໍ່ສົມບູນເນາະ. ມັນເປັນຕາຊັງ ເອົາມາຊິອັນນັ້ນນະ ຊິມາປູກຕັດໃສ່ຕົວນີ້ ອອກມາແລ້ວກໍເປັນຕາຊັງເນາະ. ຕັດຫາງນີ້ ຕັດໄສ້ ກໍເປັນໝູແຄະນີ້ຄືຊິແບບ ອອກມາກໍແຂ້ວຍາວໂລດ. ແບບວ່າອອກມາຕອນແລກເຮົາເຮັດຫຍັງແດ່? ເຮົາຕັດແຂ້ວ ຕັດຫາງ ຕັດໄສ້ ຕັດສະດື ຕັດຫາງນີ້ ຫາງມັນຍາວເດ້ ມັນຊິປັດຂີ້ມັນ ແລ້ວມັນຊິໄລ່ສວມຫາງກັນພ້ອມ. ຖ້າຫາງມັນຍາວມັນກໍຢາກອ້ວນ ມັນເປັນຫຍັງ? ແນວມັນບໍ? ມັນໄປໂປະ ມັນບຳລຸງຫາງມັນເດ້. ເຮົາກໍມາໃສ່ມັນແລ້ວກໍຕັດແບບ ສ່ວນຫຼາຍແລ້ວມັນຊິໄປແຫບຫາງກັນ ຄັນບໍ່ຕັດ ມັນປະໂຫຍດ ຫຼາຍຢ່າງ. ຝົນແຮງບໍ່ຢູ່ບ້ານ? ແຮງເຕີບໄດ໋. ນ້ຳໜອງຂຶ້ນຄືບໜຶ່ງກໍຊິແຮງເຕີບຫັ້ນແຫຼະ ເພາະນ້ຳໜອງບໍ່ໄດ້ມີທາງນ້ຳໄຫຼລົງໃດ ມີແຕ່ຕົກໃສ່ໜ້າໂລດ. ແຮງ ມັນຕົກເຄິ່ງຊົ່ວໂມງ ແຕ່ມັນຕົກແຮງ. ຮະ ຕັດແຂ້ວ ນ້ຳໄຫຼທີບໄຫຼແດນ. ຕັດແຂ້ວບໍ່ໄດ້ພຸ້ນນະ. ຕັດແຂ້ວແລ້ວນະ. ເອົາເຖິກຢູ່ເດ້ ຄືເກົ່າມັນເປັນໝາກໄມ້ຕົວນີ້. ຕັດແຂ້ວໃຫ້ມັນຄົບກັນບໍ? ບໍ່ໃຫ້ມັນຄົບນົມແມ່ມັນຄົບກັນ. ອາຫານສຳເລັດຮູບຄວາມຫວັງໃໝ່ ນີ້ແຊນປະລິມານໂປຣຕີນ ຄັນຈະບອກນະ ບອກຢູ່ບໍ່? ບອກຢູ່ໃນລາວ. ໝູອ້ວນຢູ່ ກິນນະ. ກະອ້ວນຢູ່ ແຕ່ກະສູ້ຂອງໄທອັນນັ້ນບໍ່ໄດ້. ສູ້ອັນນີ້ບໍ່ໄດ້ດອກເນາະ. ຂອງໄທບໍ່ໄດ້. ສູ້ຂອງໄທບໍ່ໄດ້. ແມ່ນ ທາດອາຫານມັນໜ້ອຍກວ່າ ທາດອາຫານມັນໜ້ອຍກວ່າ. ມັນມີບອກຢູ່. ປົກກະຕິເຂົາຈະມີບອກໂປຣຕີນເດ້ 7% ບໍ? ບໍ່ແມ່ນ. ມັນມີໄຂມັນ ມີແປ້ງ ໂປຣຕີນ 14% ໂອ້ 14 ເອງ. ໄຂມັນລ້ວນ ໄຂມັນລວມບໍ່ໜ້ອຍບໍ່ 3% 7% ຈາກອາຫານກັນ 7% ໜ້ອຍ ໜ້ອຍ. ທີ່ຈິງ CP ນະ ມັນໂປຣຕີນ 23% ເດ້ເນາະ ພີຊີ CP ເຂົ້າມາ CP ບໍ່ມີ CP ບ້ານເຮົາ ມີແຕ່ສ່ວນເບທາໂກ ມີແຕ່ເບທາໂກ. ອໍ ເບທາໂກ ບ້ານເຮົາເອົາມາກັບແຫຼມທອງ. ເບທາໂກ ມັນຫັກ ມັນເນາະ ໂປຣຕີນມັນ 20% ຢູ່ເດ້. ເບທາໂກໂປຣຕີນຫຼາຍບໍ່ແມ່ນຕິ? ເບທາໂກນະ ແມ່ນ ບໍ່ແມ່ນ 30 ບໍ່? CP ເຂົາເຮັດບ້ານເຮົາ ເຂົາບໍ່ໄດ້ມາຕິ ມັນແພງ. ເບທາໂກກໍໂອເຄໄດ໋ ໃຊ້ແຕ່ເກົ່າ. ເບທາໂກກໍໂປຣຕີນຫຼາຍໄດ໋ ຄືວ່າ ແມ່ນ ແຕ່ແພງເດ້ ມີເຮົາກໍໃຊ້ຢູ່ເບທາໂກອັນໜຶ່ງ ໂປຣຕີນສາມ ເທົ່າໃດວະ? ແຕ່ວ່າຫົວອາຫານ ຫາກໍເຊົາໃຊ້ໄປຮອບນີ້ແລ້ວ ເບທາໂກກໍ ໃຊ້ຫວ່າງລາຄາໝູລົງ. ເອີ ໃຊ້ຫວ່າງລາຄານ້ຳມັນແພງ ຫົວອາຫານເຂົາຂຶ້ນ. ແມ່ນ. ເອີ ກໍເລີຍຢຸດໄປ. ເພາະໂປຣຕີນມັນຫຼາຍນະ. ແກງໜໍ່ໄມ້ ເອົາໄປຊິແກງໜໍ່ໄມ້ມັນ ແກງ ກະຈະມາກິນແກງໜໍ່ໄມ້. ອຳລາດຍັງບໍ່ໄດ້ຕື່ນບໍ່? ຍັງ ນອນມ່ວນນອນນົວແທ້ນະ. ລູກເຂົາຍັງນອນຖ້າຢູ່ຄອກຢູ່ນະ. ເອີ ຕັດແຂ້ວຊິພີ່ນ້ອງ ຂ້ອຍບໍ່ເຄີຍເບິ່ງດອກ ຂ້ອຍບໍ່ເຄີຍລ້ຽງໝູ. ແມ່ໄປແລ້ວບໍ່ ຊິໄປ ເອີ ໄກ່ນະ ມັນໄຂ່ຕົວທີບເນາະ ອັນນັ້ນນະ ໂຄໂລ. ຂ້ອຍກໍບໍ່ໄດ້ເຄີຍລ້ຽງພີ່ນ້ອງເອີຍ. ມາຫັດເອົາຕິ ມາຫັດເອົາ. ບໍ່ໄດ້ເຄີຍລ້ຽງແມ່ພັນນະ ເອີ ເປັນມຸງຄຸນ ມາຮຽນເອົາເອງ. ແມ່ພັນແລ້ວມັນຊິອັນນີ້ກໍບໍ່ແມ່ນຕິ ໝູຂຸນຕົ້ນທຶນຫຼາຍ ອີ່ຫຼີນີ້ ໝູຂຸນຕົ້ນທຶນຫຼາຍ. ກໍຍັງວ່ານ້ອງສະພາກັນແຕ່ຈານ 50 ແມ່ເຮີ້ຍ ແຕ່ເຂົາໄດ້ເງິນລັດລະເປັນເທົ່າໃດ? ຄັນເຮົາລ້ຽງຫຼາຍມັນກໍຊິມີບ່ອນອອກແລ້ວ ສ່ວນຫຼາຍຂຸນເອງບ້ານເຮົາ. ບໍ່ນັ້ນ ເຂົາລ້ຽງກັນຈົດອັນນີ້ໄດ໋ ເຊັນສັນຍາກັບໂຮງງານໄດ໋ ເຊັນສັນຍາກັບບໍລິສັດໄດ໋ນັ້ນນະ ເຂົາໃຫ້ລົງ 50 ແມ່. ຕອນແລກມັນລົງຂອງ ຕອນແລກແຕ່ກ່ອນນະມັນລ້ຽງ 30 ບາດນີ້ແຫຼະ ພໍໄປເຊັນສັນຍາກັບໂຮງງານ ໄປເຊັນສັນຍາກັບອັນນັ້ນນະ ເຂົາໃຫ້ລ້ຽງ 50 ເຂົາຕ້ອງການຮັບສ່ຳນັ້ນສ່ຳນັ້ນເດ້. ຮະ? ມັນກໍຊິອອກຊຸມື້ຫັ້ນແຫຼະເນາະ ສອງແມ່ລູກ ສອງຜົວເມຍໄດ້ລ້ຽງນະ. ບໍ່ໄດ້ເອື້ອຍ ຟາມໃຫຍ່ເຂົາຊິຈົດໄວ້ເລີຍ. ເວລາໝູຊິຄອດນະ ເຂົາບໍ່ແມ່ນວ່າຊິຖ້າມັນຄອດແບບນີ້ເລີຍ ເຂົາມີຢາແບບ ຢາເລັ່ງ ຢາຫຍັງວະ ເລັ່ງຄອດບໍ່? ບໍ່ ຢາເຮັດໃຫ້ມັນຄອດມື້ນັ້ນມື້ນີ້ໄດ້. ນັ້ນແຫຼະ ຈັ່ງວ່າຢາກຳນົດວ່າໃຫ້ມັນຈັ່ງບໍ່ຊົນກັນເນາະ ຈັ່ງດູແລງ່າຍ. ຊື່ແລ້ວນະ ເພາະວ່າເຂົາຊິບໍ່ມານັ່ງເຝົ້າຄືເຮົາເດ້ຫຼາຍໂຕ ເຂົາຊິສີດ ໂອ້ ມັນຊິໄດ້ກຳນົດ ມັນໄດ້ມື້ອື່ນມື້ຮືນີ້ ໃກ້ຊິໄດ້ ເຮົາກໍສີດມື້ນີ້ມື້ອື່ນມັນກໍໄດ້ເດ້. ບໍ່ແມ່ນຊິວ່າ ເຈົ້ານັ້ນ ເຮັດຄືເຮົານະ ເຈົ້ານັ້ນລວຍຈົນໝູ ບໍ່ ຍາກແຕ່ໝູ ໄປໃສກະແລ່ນ ຍາກນຳແຕ່ໝູ. ເຫັນອຳມາລາຍາກງົວ ໃສກະອຶດອັດພໍຕາຍແລ້ວ. ລືມຊື້ຢາແລ້ວ ຈັກຢາຫຍັງ. ແມ່ນແຫຼະ ເຂົາເຈົ້າຈັ່ງດູແລໄດ້ເນາະ ເຂົາເຈົ້າກໍດູແລສອງຜົວເມຍແຫຼະ ເຂົາເຈົ້າກໍໄດ້ ໄດ້ເງິນປີລະເປັນເທົ່າໃດ. ເຂົາບໍ່ລ້ຽງຂຸນ ລາວກໍລ້ຽງແຕ່ແມ່ພັນ. ລ້ຽງແຕ່ແມ່ພັນກໍງ່າຍ ລ້ຽງໝູຂຸນນຳບໍ່ໄຫວ. ແຂ້ວຄືຍາວແທ້ ອອກມາແລ້ວມີແຂ້ວໂລດເນາະ. ເອີຍ ໂຕຄືດຳນາໜ້ອຍໃຫ້ແທ້ມື້ນີ້ນະ. ເຕັງລະວ່າຊິມາດຳນາຊ່ອຍ ເຕັງລະວ່າຊິມາດຳນາ ໂຕຄືຂຶ້ນໄວແທ້ ຍັງອີກໄຮ່ໜຶ່ງບໍ່? ຝົນບໍ່ແຮງບໍ່ເມື່ອຄືນນີ້ນະ? ອ້າວ ຄືແນວນັ້ນ. ລູກອຳມາລາມັນອອກແຕ່ຄອກ ໄປປຸກແມ່ມັນກ່ອນເດີ. ເທີຕັດໝາກທັນແລ້ວເຫລອ? ເທີຕັດໂຄ່ນຖິ້ມເລີຍເຫລອ? ໄປຊົມເຮືອນງາມກ່ອນເດີ. ແໜ້ນໜາຂະໜາດເນາະ ເພາະວ່າເພິ່ນໃສ່ເສົາປູນເທຄານຄັກແນ່ ແລ້ວກະໃສ່ເຫຼັກຄານລຸ່ມຄານເທິງ ມັນລະແໜ້ນຕິ. ຮົ້ວພະລາຍວ່າໃສ່ເສົາໄມ້ຊື່ໆ ເບິດຫຼາຍຄັນໃສ່ເສົາປູນພີ່ນ້ອງ. ຂ້ອຍເວລາຂ້ອຍເຮັດຫຍັງ ຂ້ອຍຢ້ານເງິນຂ້ອຍບໍ່ພໍ ກໍເຮັດແບບປະຢັດທີ່ສຸດ. ງາມເດ້ເນາະ ເຮັດກຳແພງຕາໜ່າງ ໃສ່ເສົາປູນ ແລ້ວກໍໃສ່ຕາໜ່າງ ຕາຂ່າຍເທິງຕາຂ່າຍລຸ່ມ ອັນນີ້ຄັກ. ຄັນໃສ່ກາງນຳອີກແຮ່ງຊິແໜ້ນໜາເນາະ. ມາດູບ້ານເພິ່ນສີດບົວແລ້ວຮຽບຮ້ອຍແລ້ວຈ້າພີ່ນ້ອງ. ມັກໜ້າເຮືອນນີ້ກວ້າງຄັກອີ່ຫຼີ. ຈອດລົດໃຫຍ່ໄດ້ສາມຄັນພຸ້ນ. ບ້ານເພິ່ນຈີບຕົວແລ້ວ ຄັກກະລີ ບ້ານສາວັນເນາະ ໃຫຍ່ ເປັນຮອຍເນາະພີ່ນ້ອງ ຮອຍສາບຢາກແຕກເລີຍ ຮອຍສາບຢາກແຕກເລີຍ. ອໍ ບໍ່ແມ່ນເພິ່ນຫົດນ້ຳ ເພິ່ນຫົດນ້ຳມັນເລີຍເປັນຮອຍແນວນີ້. ປ້າ ໜ້າເຮືອນຈອດໄດ້ສາມຄັນ ປະຕູທາງເຂົ້າເພິ່ນກໍເໝາະພໍດີເລີຍ. ກລີດບົວແລ້ວກໍສວຍນະຄະ ບ້ານສວຍຈັງ ຫ້ອງນອນກໍໃຫຍ່ ເບີເລີເທີເລີຍ. ຈີບບົວ ເປັນໜໍ່ກ້ວຍນ້ຳວ້າ. ຊື້ກ້ວຍສຸກຂຽວມາປູກໃໝ່ ປູກບໍ່ຕິດຊ້ຳພີ່ນ້ອງເອີຍ ຂ້ອຍນະ ໄປຊື້ມາປູກໃໝ່ອີກ ກໍມາລອງອີກຮອບສອງ ຄັນບໍ່ຕິດ ຊິເອົາໜໍ່ນ້ອຍ ແລ້ວກໍຊິຕັດເລີຍ ບໍ່ແບບວ່າ ບໍ່ປູກເປັນຕົ້ນ ແລ້ວມັນຫ່ຽວ ແລ້ວມາຕັດແນວນັ້ນນະ. ທຳອະໄລກິນຈ້າຜູ້ສາວ? ເສົາໃຫຍ່ແລ້ວເນຍ ເສົາປະຕູເຫລອ? ເສົາໃຫຍ່ແບບນີ້ເບິດຄືຊິຄັກເນາະ. ຄັນເສົາໃຫຍ່ແບບນີ້ເບິດຄືຊິຄັກເນາະ ຄືຊິງາມເນາະ ຄືຊິແບບ ຄືຊິແໜ້ນໜາ ຄືຊິງາມດີ. ເສົາສ່ຳນີ້ມັນກໍແພງ ນີ້ແຫຼະ ແຕ່ວ່າ ອັນນີ້ວ່າເອົາມາໄວ້ເຮັດຫຼັກອັນບ່ອນປະຕູຫຍັງເດ້. ຫຼັກປະຕູອັນນີ້ນະ. ເພາະວ່າອັນນີ້ເຂົາເຈົ້າໂຟມຂ້າງໜ້າຍາວໆເນາະ. ໄດ້ຢູ່ບ້ານໃດ? ໂລເທົ່າໃດສັງກະສີນະ? ໂລລະ 1,000 ກີບ. ອໍ ໂລລະບາດ. ໂລລະ 1 ບາດເນາະ. ໂລລະ 1 ບາດ. ແດດເຮົາກໍເດືອ ແດດເດືອແລ້ວ ມາລາຍໄດ້ຕື່ນ. ຈະໄປປຸກເອົາໃຫ້ມາລາກ່ອນ. ຝາກບັນຍາກາດໄວ້ສ່ຳນີ້ລະຈ້າພີ່ນ້ອງ. ດຽວຈັ່ງຊິລົງດຳນາຊ່ວຍເພິ່ນ. ຢາກດຳນາ ຢາກດຳນາຈັກໄຮ່ສອງໄຮ່. ຜັກຂີ້ເຫຼັກນະ ອອກຍອດງາມອີ່ຫຼີ. ຜັກຂີ້ເຫຼັກອອກຍອດງາມໆ. ຜັກຂີ້ເຫຼັກອອກຍອດເປັນຕາເກັບໄປແກງແທ້. ແກງໃສ່ໜັງເດ້. ປ້າ ຍອດຄັກ. ຝົນຮຳກະຊ່າງເດ້ ເຂົາວ່າຝົນຮຳມັນບໍ່ແຊບ ກະແຊບຄືເກົ່າ ຂຶ້ນຢູ່ເທົ່າຕົ້ມເນາະພີ່ນ້ອງ. ວ່າເມືອມື້ແລງຊິເກັບເມືອຕົ້ມ ຊິແກງໃສ່ໜັງເຂັມ. ອອກຄັກອີ່ຫຼີ ຜັກຂີ້ເຫຼັກກັນນະ. ເອົາຕັດ